ܐܝܬܢ ܝܢ ܠܝܬܢ؟ ܐܝܬ ܗܘܐ ܚܕܐ ܒܟܬܐ ܣܒܬܐ، ܒܫܡܥܐ ܝܬܘܢ؟ ܒܐܬܝܐ ܝܗܘܐ ܡܢ ܗܒܢܝܐ ܩܐ ܒܝܬ ܒܪܘܢܗ، ܒܪܘܢܗ ܚܝܐ ܗܘܐ ܓܘ ܟܡܦܐ ܕܓܝܠܢܝ. ܐܡܝܪܗ ܐܝܟܐ ܝܠܗ ܒܝܬ ܒܪܘܢܝ؟ ܐܡܝܪܗ ܗܐ ܝܠܗ ܓܘ ܟܡܦܐ ܕܓܝܠܢܝ مقابل ܕܬܢܟܐ ܕܡܝܐ. ܐܝܐ ܕܒܩ ܠܗ ܬܟܣܝ، ܐܘ ܬܟܣܝ ܐܡܝܪܗ ܩܐܠܗ خالة وين؟ ܐܡܝܪܗ ܐܝܢܝ، ܣܘܦܐ ܠܬܢܟܐ، ܣܘܦܐ ܠܒܝܬܢܐ. ܐܘ ܬܟܣܝ ܗܘܐ ܠܗ ܒܛܪܝܐ، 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 ܣܩܕ ܠܗ، ܚܕܪ ܠܗ ܒܠܗ ܐܠܗ، ܐܡܝܪܗ خالة، بيتكم وين؟ ܐܝܐ ܫܘܠܗ ܒܟܝܐ ܘܠܘܠܘܝܐ. ܐܡܝܪܗ ܗܝ ܒܓܕܕ، ܣܘܦܐ ܠܬܢܟܐ، ܣܘܦܐ ܠܒܝܬܢܐ. ܕܘܪܐ ܦܝܕܐ ܠܢ، ܐܡܐ حديقة ܚܕܝܪܐ ܠܗ، ܝܥܢܝ حديقة ܕܐܡܐ. ܐܡܝܪܗ خالة، خالة، ܝܥܢܝ ܫܘܠܗ ܐܘ خالة ܕܪܝ ܓܘ ܙܠܛܐ. ܐܡܝܪܗ ܗܝ خالة، ܚܘܠܬ ܠܝ خالة، ܡܝܪܐ ܡܚܝܐ. ܐܡܝܪܗ ܩܐܠܗ ܗܝ ܫܢܘ، ܗܝ ܫܢܘ؟ ܐܡܝܪܗ ܘܝ ܫܝܢܘ ܡܝܢܘ ܟܘܪܐ ܗܘܝܐ. ܚܙܐ ܠܗ ܚܕ ܣܘܪܝܐ، ܐܡܝܪܗ أخي أنت مسيحي؟ ܐܡܝܪܗ ܐܝ. ܐܡܝܪܗ تعرفها؟ ܐܬܐ ܠܗ ܒܘܩܪܗ، ܐܡܝܪܗ ܚܠܬܝ ܐܢܬ ܡܢܝ ܝܘܬ؟ ܝܥܢܝ ܕܐ ܡܘܠ ܕܝܗ. ܐܡܝܪܗ ܒܟܬܐ ܕܚܘܙܢܐ، ܝܡܐ ܕܐܠܝܐ. ܐܡܝܪܗ ܡܘܕܝ ܐܠܝܐ؟ ܐܡܝܪܗ ܐܠܝܐ ܗܘ ܕܦܠܚ ܓܘ بلدية. ܐܡܝܪܗ ܐܝܬ ܠܗ ܒܢܘܢ̈ܐ؟ ܐܡܝܪܗ ܬܪܝ ܕܢ̈ܐ. ܐܡܝܪܗ ܚܕ ܡܢܗ ܫܡܗ ܬܝܡܙܘ، ܗܘ ܐܚܪܢܐ ܒܪܢܕܪܘ، ܢܘܟܝܐ. ܐܡܝܪܗ ܒܪܢܕܪܘ ܓܘ زنزوية ܝܠܗ، ܝܥܢܝ ثانوية. ܐܡܝܪܗ ܬܝܡܙܘ عضو ܓܘ نادي التقاعد، ܝܥܢܝ نادي الثقافة. ܐܡܝܪܗ يعرفها، ܠܘܒܠܐ ܠܗ، ܗܕܝܐ ܒܪܘܢܗ ܦܠܛ ܠܗ، ܗܝ ܝܡܝ، ܝܡܝ، ܐܡܪܬ ܠܗ ܝܡܐ ܦܝܫܐ ܟܘܪܐ ܗܘܝܐ، ܠܐ ܦܠܛ ܠܘܟ ܕܝܡܘܟ ܣܘܓܘܠ، ܦܝܫܬܐ ܗܘܝܐ ܝܩܣܪ ܒܒܝ ܫܪܓܝ، ܢܘܓܘ ܦܠܛ ܠܗ، ܗܝ ܢܢܐ، ܢܢܐ، ܐܡܪܬ ܠܗ ܢܢܐ ܦܝܫܐ ܓܘ ܕܡܐ ܦܠܝܫܐ، ܠܐ ܦܠܛ ܠܘܟܘܢ ܕܢܢܘܢܬܘܟܘܢ، ܦܝܫܬܐ ܗܘܝܐ ܝܩܣܪ ܒܒܝ ܫܪܓܝ. ܐܒܘ ܬܟܣܝ ܐܡܝܪܗ فلوس، ܐܡܝܪܗ ܡܘ ܒܥܐ؟ ܐܡܝܪܗ ܒܥܐ ܙܘܙ̈ܐ، ܐܡܝܪܗ ܕܗܠ ܚܘܫ ܐܢܫܐ ܝܘܬ، ܠܐ ܩܡ ܓܢܒ ܠܝ ܩܐ ܓܢܝ. Okay، ܦܪܡܐ ܝܠܗ، ܗܕܝܐ ܓܪܫܚ ܠܗ ticket. ܝܠܐ، ܚܕ ܝܠܐ ܙܥܘܪܐ ܐܬܐ ܠܐܟܐ ܓܪܫ ܠܢ ܐܝ ticket، ܐܝ ܕܬܠܬܐ. ܠܐ ܐܝ ܩܕܡܝܬܐ. ܠܐ، ܠܐ؟ ܦܫܟܫ ܕܬܠܬܐ. ܗܐ، ܝܥܢܝ ܐܝ ܕܬܠܬܐ. ܠܐ، ܠܐ، كمل. Okay. Ticket ܝܠܗ ܗܕܟܐ number ܕܝܗ. 487231. ܡܢܝ ܝܠܗ؟ ܐܝܬܠܢ ܩܪܡܢܐ؟ Okay, English. ܐܡܪܐ 487231. ܒܥܝܬܘܢ ܒܥܪܒܝ ܙܐ؟ ܡܝܩܪܐ ܦܪܢܣܝܣ ܝܠܗ ܩܪܡܢܐ. ܝܠܗ 487231. خير. ܗܠ ܐܝ ܦܫܟܫ ܬܠܬܐ. ܗܘܝܬ ܒܣܝܡܐ ܪܒܐ. ܓܪܘܫ ܠܢ ܚܕܐ ܐܚܪܬܐ ܙܚܡܬ ܠܐ ܗܘܝܐ. Okay. ܐܝܐ ܒܪܬܐ ܒܓܪܫܐ ܠܢ ticket ܩܪܡܢܬܐ ܕܬܪܝ. Okay. ܐܝ ܩܪܡܢܬܐ ܕܬܪܝ. ܚܙܝܡܘܢ ܬܝܟܝܬܘܟܘܢ. ܝܠܗ ܬܠܬܐ؟ ܠܐ، ܡܚܠܝܬ. ܠܐ ܕܘܙܐ، ܣܝܒܘܬܐ ܝܠܗ. 497104. 497104. ܦܠܚܫ ܠܒܝܬܐ. ܚܕܐ ܓܗܐ ܐܚܪܬܐ ܒܬ ܐܡܪܚ ܠܗ. 8. ܚܝܝܬܘܢ. 487104. ܡܢܝ ܝܠܗ؟ ܕܘܠܗ ܩܪܡܢܐ ܐܝܬܠܢ. 48. ܐܘܟܝ، ܐܝ ܚܪܝܬܐ. ܐܝ ticket ܚܪܝܬܐ ܩܪܡܢܬܐ. ܗܠܐ ܩܝܒܬܝ. All right. ܐܘܟܝ، ܝܠܗ 487113. ܡܐ ܝܠܗ ܩܪܡܢܐ؟ 487113. ܝܘܟܝ، ܐܩܪܝ ܡܠܘܟ. ܝܠܗ 487113. ܕܘܣ ܝܠܗ. ܪܒܐ ܨܦܝܝ. ܒܕܒܚܐ ܝܠܗ ܩܐ ܝܠܕ̈ܐ ܕܙܘܥܐ ܕܝܢܐ ܐܬܝܐ ܡܢ ܢܘܗܕܪܐ. ܗܘܝܬ ܪܒܐ ܒܣܝܡܐ. ܡܪܢ ܠܐ ܒܥܝܢ ܕܒܚܢ ܩܐ ܝܠܕ̈ܐ ܕܙܘܥܐ. ܗܘܝܬ ܪܒܐ ܒܣܝܡܐ، ܐܝܩܪܐ ܝܠܗ ܩܐ ܕܝܢ ܩܕ ܐܢܐ ܥܡܢ ܝܢܐ ܫܪܘܟܐ، ܡܫܟܘܚܐ ܦܪܝܫܐ ܩܐ ܕܝܘܟܘܢ، ܩܕ ܗܡܫܐ ܐܚܬܘܢ ܗܘܝܬܘܢ ܩܪܘܛܢܐ ܩܐ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܕܝܪܚ ܥܡ ܕܣܬܐ ܕܡܘܣܝܩܘܪ̈ܐ. ܡܝܩܪܐ ܕܘܝܕ، ܦܩܕ ܫܩܘܠ ܠܗ ܝܐ ܦܫܟܫ، ܐܢ ܙܚܡܬ ܠܐ ܗܘܝܐ. ܐܝܐ ܡܢ ܣܝܥܬܐ ܕܒܪܘܪ ܩܐ ܕܝܘܟܘܢ، ܩܐ ܢܘܗܕܪܐ، ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܕܝܪܚ ܥܡ ܕܣܬܐ ܕܡܘܣܝܩܘܪ̈ܐ ܘܙܡܪܢ ܡܘܚܒܐ ܒܩܠܐ ܡܗܢܝܢܐ. ܐܘܣ.